ເບິ່ງທຸກຄົນ ໂອ້ ລົມພັດແຮງຈາກທຳມະຊາດນີ້ ບັນຍາກາດໂຄດດີວ່າທຸກຄົນ. ມາ ຊິລອງກິນດູເດີທຸກຄົນ. ເປรี้ยวมาก อร่อย. ສະບາຍດີພໍ່ແມ່ພີ່ນ້ອງທຸກຄົນ, ມື້ນີ້ຂ້ອຍມາອີກແລ້ວເນາະ ກັບຕຳໝີ່ຢູ່ໃນປ່າເນາະທຸກຄົນ. ເບິ່ງທຳມະຊາດນີ້ໂຄດເຢັນສະບາຍເດີທຸກຄົນ. ມື້ນີ້ຫ່າງຫາຍໄປໂລດເດີເນາະທຸກຄົນ. ເບິ່ງ ນີ້ກໍຄືໝີ່ເນາະ ນີ້ ອັນນີ້ກໍຄືຜັກ ນີ້ ອັນນີ້ກໍຄືອຸປະກອນເນາະທຸກຄົນ. ເຮົາຊິມາຕຳໝີ່ກັນ ວ່າມັນຊິເປັນຈັ່ງໃດ ແຊບຫຼືແບບໃດເນາະທຸກຄົນ. ມາ ເຮົາມາເລີ່ມກັນເລີຍທຸກຄົນ. ບາດນີ້ ອຸປະກອນເຮົາກໍຈະມີດັ່ງນີ້ເນາະ ຄົກຕຳສັກເນາະ ຄືໝາກນາວ ເຜັດເນາະທຸກຄົນ. ມາ ເລີ່ມກັນເລີຍທຸກຄົນ. ເຮົາຊິມາແກະໄສ້ກອກກ່ອນເນາະທຸກຄົນ. ກ່ອນອື່ນ ມາປອກກ່ອນເນາະທຸກຄົນ. ຊິໃສ່ເຂົ້າໄປເລີຍເນາະ. ກ່ອນອື່ນເຮົາປາດໄສ້ກອກກ່ອນ. ມາໃສ່ພິກອີກບາດນີ້. ເຮົາປາດໄສ້ກອກໄວ້ເສັດເປັນທີ່ຮຽບຮ້ອຍເນາະ ໜຶ່ງອັນເນາະທຸກຄົນ. ມາ ເຮົາຊິໃສ່ພິກເລີຍບາດນີ້. ເຮົາຊິປາດໃສ່ເລີຍເນາະທຸກຄົນ. ໂອເຄ ເຮົາປາດພິກໄປເສັດເປັນທີ່ຮຽບຮ້ອຍເນາະ. ອັນນີ້ກໍຄືເຄື່ອງປຸງເນາະທຸກຄົນ. ເບິ່ງ ເຄື່ອງປຸງມາມ່ານີ້ແຫຼະ ເຮົາລົກມາແບບນີ້ແລ້ວທຸກຄົນ. ຢູ່ໄຮ່ຢູ່ນາຄືເກົ່າ. ກົດໄລໃຫ້ຜົມດ້ວຍນະຄັບຜົມ. ເບິ່ງ ເຮົາຊິໃສ່ປະມານຖົງໜຶ່ງເນາະທຸກຄົນ. ມາ ໃສ່ເຂົ້າໄປເບິດ. ມາ ສິ່ງທີ່ຂາດບໍ່ໄດ້ກໍຄືໝາກນາວເນາະທຸກຄົນ. ເບິ່ງ ໝາກນາວ ເຮົາຊິໃສ່ສອງໜ່ວຍ ບາດນີ້ ປາດເລີຍ. ເບິ່ງ ໝາກນາວນີ້ໂຄດໃຫຍ່ເນາະທຸກຄົນ. ມາ ບີບໃສ່ເລີຍເນາະ. ໂອ້ໂຫ ຜົມວ່າໜ້າຈະປ່ຽວດີນະ ໝາກນາວນີ້ ນ້ຳໂຄດຫຼາຍອະຄັບ. ເດີທຸກຄົນ ສອງໜ່ວຍເດີ. ເບິ່ງ ໂອເຄ ໃສ່ໄປສອງໜ່ວຍແລ້ວເນາະ. ບາດນີ້ ເຮົາມາໃສ່ເຄື່ອງປຸງແບບນີ້ເນາະ. ນີ້ທຸກຄົນ ອັນນີ້ໜ້າຈະເປັນຂອງຈີນບໍ່ ຫຼືວ່າຈະເປັນຂອງຈີນນີ້ແຫຼະເນາະທຸກຄົນ. ມາ ລອງໃສ່ເບິ່ງ. ໂອເຄ ໃສ່ເຂົ້າໄປແລ້ວເນາະ. ໜ້າຕາກໍເປັນປະມານນີ້. ບາດນີ້ສິ່ງທີ່ຂາດບໍ່ໄດ້ກໍຄືຜັກ ຜັກອີ່ຫຍັງບຸ ຜັກໂມ່ງ ເຂົາວ່າ ພາສາເຈົ້າເວົ້າຈັ່ງໃດກໍຄອມເມັນບອກເຮົາໄດ້ເດີທຸກຄົນ. ປາດເຂົ້າໄປເລີຍເນາະທຸກຄົນ. ໃສ່ພໍປະມານເດີເນາະ. ເບິ່ງ ໃສ່ພໍປະມານເດີ. ປາດໃສ່ເລີຍ. ປາດມືກູ ທຸກຄົນເບິ່ງແມ້ ຕຶກມືແຕ່ມັນບໍ່ເຂົ້າເດ້ ມັນຕິດເລັບທຸກຄົນເບິ່ງ. ໂອ້ຍ ໂຊກດີເວີຍມື້ນີ້ ປາດມືແຕ່ມັນບໍ່ຖືກ ມັນບໍ່ເຂົ້າ. ມາທຸກຄົນ ບາດນີ້ນະ ເຮົາຊິຕຳໜ້ອຍໜຶ່ງກ່ອນເນາະ. ຕຳໜ້ອຍໜຶ່ງກ່ອນທຸກຄົນເບິ່ງ. ຕຳພໍປະມານເນາະທຸກຄົນ. ເຮົາເອົາໝີ່ໃສ່ເລີຍບາດນີ້ ເບິ່ງ. ໂອ້ ໝີ່ໂຄດຫຼາຍເວີຍທຸກຄົນ. ເຮົາຊິຕຳຫຼາຍໜ້ອຍໜຶ່ງເນາະມື້ນີ້ ໃຫ້ນ້ອງເຮົາມາກິນນຳ ສັກສອງສາມຄົນນີ້ແຫຼະ. ເບິ່ງທຸກຄົນ ໂອ້ ລົມນີ້ພັດແຮງມາກ ເບິ່ງ ຈົນວ່າຊີ້ນໝີ່ຊິປິວເວີຍ. ເບິ່ງທຸກຄົນ ໂອເຄ ເຮົາຊິໃສ່ພໍປະມານນີ້ເນາະ. ເຮົາຊິຕຳເລີຍ ຕຳຄົນເຂົ້າກັນເລີຍເນາະ. ຕຳເລີຍທຸກຄົນ. ໂອ້ ຄົກກໍອັນເດັດເກີນ ບາງທີກໍ ທີ່ສອນເຮົາ ຄົນທຳຢູທູບກໍຈະປະມານນີ້. ທຸກຄົນ ຜົມວ່າຜົມເຕີມພິກອີກນິດດຽວນະ ຜົມວ່າໜ້າຈະໄມ່ພໍນະ ພິກ ເຕີມເລີຍ. ໂອເຄ ຕຳເລີຍ. ໂອເຄ ເສັດເປັນທີ່ຮຽບຮ້ອຍແລ້ວຄັບ ເຮົາຈະຂໍເອົາອອກກ່ອນນະ. ເຮົາອອກມາກິນເບິ່ງ ເຮົາຈະທຳແບບນີ້ໜ້າຈະອະລ່ອຍແຄ່ໄຫນນະຄັບເພື່ອນ. ເຮົາຈະປັດອັນນີ້ກ່ອນ ໃຫ້ມັນສະອາດນະຄັບເພື່ອນ. ເບິ່ງ ຢູ່ນີ້ນະ ເຮົາຈະຕັກອອກມາເລີຍ. ເບິ່ງ ຄົນ ໂອ້ໂຫ ເພື່ອນເບິ່ງດີຄັບ. ເບິ່ງ ມາ ເຮົາຊິລອງມາຊິມເບິ່ງທຸກຄົນ ວ່າມັນຊິແຊບປານໃດເນາະທຸກຄົນ. ເບິ່ງ ເບິ່ງທຸກຄົນ ໂອ້ ລົມພັດແຮງຈາກທຳມະຊາດນີ້ ບັນຍາກາດໂຄດດີວ່າທຸກຄົນ. ມາ ຊິລອງກິນເດີທຸກຄົນ. ອື້ຫື ເປรี้ยวมาก อร่อย แบบนี้ผมชอบมาก อ๋อ ผมขอกินต่อนะ โคตรอร่อยฮะ เบิ่ง อื้อหือ ไม่อยากจะพูดหรอกครับน้องๆ มา มาเพื่อน ผมจะให้น้องผมมากินด้วย มา มา ผมจะให้น้องผมมากินด้วยว่ามันจะอะไรกันนะ โอเค มาแล้ว ลองกินเบิ่ง ว่ามันแซ่บหรือบ่แซ่บ โอ้โห ฝีมือพี่นี่ อร่อยครับ ໂອ້ໂຫ ອະລ່ອຍນີ້ Good. Very good ຂອບໃຈ thank you ໂອເຄ ຜົມຈະໃຫ້ນ້ອງຜົມມາກິນ ແລ້ວກໍກິນໝົດ ແລ້ວກໍຜົມຈະຕຳອີກນະ ຍັງມີເຍອະແຍະເລີຍ ໂອເຄ ໃຫ້ມາເລື່ອງອະໄລນະ ໂອເຄຄັບ ສະຫວັດດີ ຜົມມາກິນແລ້ວຄັບ ໂອເຄ ນ້ອງ ຜົມຄືຕາກ້ອງຄັບ ໃຫ້ນ້ອງໆຜົມກິນດ້ວຍ ວ່າມັນຊິແຊບສ່ຳໃດນະ ໃຊ້ມືຄັບຜົມ ອື້ຫື ເປรี้ยวมากຄັບ ເປรี้ยวຄັບ ເປรี้ยวมากເລີຍຄັບ ຊິມອີກຄຳໜຶ່ງນະຄັບ ບາງທີກໍອະລ່ອຍເກີນ. ຜົມວ່າໜ້າຈະອະລ່ອຍນະເພື່ອນ ດູດີຄັບ ອະລ່ອຍມາກເລີຍຄັບ ໜ້າຈະແຊບ ຍັງມີເຍອະແຍະເດີທຸກຄົນເບິ່ງ ເປรี้ยวມາກເລີຍຄັບ ກິນແບບດິຈິຕອລ ດິຈິຕອລ ດິຈິຕອລ ຍັງມີເຍອະແຍະເດີເພື່ອນເບິ່ງ ເຮົາຊິໄປຕຳອີກເນາະທຸກຄົນ ຕຳບິບ ຕຳອີກແບບສາມຄົກເນາະ ແລ້ວເຮົາຊິແບບປິດຄລິບເນາະ ອະລ່ອຍອະຄັບ. ໂອເຄເພື່ອນໆ ເຮົາຊິຕຳຕໍ່ ທຸກຄົນ ເມື່ອກີ້ໃຫ້ນ້ອງເຮົາມາກິນເປັນທີ່ຮຽບຮ້ອຍເນາະ ເຮົາມາຕຳຄົກທີສອງເລີຍ ວ່າມັນຊິແຊບກວ່າ ຫຼືເປັນຈັ່ງໃດເນາະທຸກຄົນ ມາເລີຍ ເບິ່ງ ຍັງມີຄົດເຍອະໆແຍະໆເນາະ ຍັງມີຄົດຫຼາຍທຸກຄົນ ມາ ເຮົາຊິເຕີມບັກນາວເລີຍບັດນີ້ ເຮົາຊິໃສ່ຫຼາຍໜ້ອຍໜຶ່ງເນາະ ບັດນີ້ບັກນາວຫັ້ນ ສິ່ງທີ່ຂາດບໍ່ໄດ້ກໍຄືໝາກນາວເນາະທຸກຄົນ ໃສ່ເລີຍທຸກຄົນ ໂອ້ ມັນຕົກເສີຍ ໃສ່ໄປ ໃສ່ສາມໜ່ວຍເນາະບັດນີ້ ໝາກນາວຂອງເຮົາ ໂອເຄ ເຮົາຊິໃສ່ພໍປະມານເນາະທຸກຄົນ ມາ ໃສ່ພິກເລີຍບັດນີ້. ມັນຕົກເສີຍ ໃສ່ເຂົ້າໄປເນາະ ປາດເລີຍ. ເຮົາຊິໃສ່ສາມເລີຍບັດນີ້ ພິກເຮົາໃສ່ເບິດເລີຍ ເຂົ້າໄປເນາະ. ສິ່ງທີ່ຂາດບໍ່ໄດ້ກໍຄືຜັກ ຜັກເມື່ອກີ້ຫັ້ນເນາະ ເຮົາເວົ້າໄປເນາະ ລາຍລະອຽດເຮົາເວົ້າໄປເບິດແລ້ວ ມາໃສ່ໄດ້ເດ້ ເຮົາມາໃສ່ເລີຍ ບໍ່ຕ້ອງເວົ້າຫຼາຍ ການເສຍເວລາເນາະທຸກຄົນ. ຮູ້ກັນຢູ່ດີຢູ່ແລ້ວເນາະ ມາຜັກອີ່ຫຍັງເນາະ ມາ ໃສ່ຫຼາຍໜຶ່ງເນາະ ຜັກນີ້ ເຮົາເອົາມືບິດໃສ່ເລີຍເນາະທຸກຄົນ ບິດໃສ່ເລີຍ ໂອເຄ ນີ້ເຄື່ອງປຸງອີກແລ້ວເນາະບັດນີ້ ມາ ສິ່ງຂາດບໍ່ໄດ້ຄືເຄື່ອງປຸງນີ້ເນາະ ໃສ່ເລີຍ ແກະໃສ່ເລີຍ ລາດທົ່ວເລີຍເນາະ. ໂອ້ໂຫ ເພື່ອນໆ ອີກອັນໜຶ່ງເນາະເພື່ອນ ໜ້າຈະອັນນີ້ເປັນຂອງກິນນີ້ແຫຼະ ເຂົາແຖມມາໃຫ້ ໃສ່ເລີຍ ເບິ່ງ ໜ້າຕາເຂົາຈະປະມານນີ້ເນາະ ຂໍຕຳນິດໆໜ້ອຍໆກ່ອນນະ. ໂອ້ໂຫ ນ້ຳລາຍຜົມອອກແລ້ວຄັບເພື່ອນໆ ຜົມຢາກກິນມາກແລ້ວ ຜົມຫຼົງສີມືຕົວເອງເລີຍ. ເບິ່ງ ເບິ່ງ ຕຳແບບນີ້ນະ ຕຳພໍປະມານເດີ ບໍ່ຕ້ອງຕຳຫຼາຍເດ້ ຕຳຫຼາຍກໍມັນຊິເປື່ອຍເດີ. ມາ ບາດນີ້ ມາເຖິງໝີ່ແລ້ວເນາະ ເບິ່ງ ໝີ່ໂຄດຫຼາຍເດ້ ໃສ່ເລີຍ ໃສ່ຫຼາຍໜຶ່ງເນາະ ບາດນີ້ ໝີ່ຫັ້ນ ເບິ່ງ ເຄ ມັນຕຽມແລ້ວທຸກຄົນ ຢາກໃສ່ຫຼາຍກໍມັນຕຽມແລ້ວເນາະ ຄົກມັນຕຽມແລ້ວ ຮະ ຕຳເລີຍ. ໂອ້ ມັນອອກໄປເບິດວ່າ ຄົກນີ້ມັນນ້ອຍເນາະ ບໍ່ເປັນຫຍັງ ເຮົາຊິຕຳໄປແບບນີ້ແຫຼະ. ຖ້າເພື່ອນໆກົດໄລກົດຕິດຕາມໃຫ້ແດ່ ເຮົາຊິເອົາໃຫຍ່ມາສ່ຳນີ້ເລີຍ ເຮົາຊິຊື້ແບບໃຫຍ່ມາ ຊິຕຳໃຫ້ທຸກຄົນເບິ່ງກິນນະ. ໂອ້ ໂຄດນັ້ນນະ ໂຄດອະລັງການເວີຍທຸກຄົນ. ອາກາດກໍໂຄດດີເນາະ ຈາກທຳມະຊາດ. ໂອ້ ມັນຕົກອອກໝົດວ່າ ຄົກນ້ອຍໆເນາະທຸກຄົນ ຕ້ອງຂໍໂທດຂໍອະໄພດ້ວຍ ຖ້າມັນນ້ອຍມັນຕົກ ວ່າປະມານນີ້ເນາະທຸກຄົນ ວິຖີຊີວິດບ້ານໆເຮົາເນາະ. ໂອເຄ ເສັດເປັນທີ່ຮຽບຮ້ອຍເນາະ ເຮົາຊິໄປກິນຊົມວິວດ້ານເນາະ ວ່າມັນຊິແຊບແຄ່ໃດ. ໂອເຄ ໄປເລີຍ ວິດີໂອ. ຊ່ວງເຮົາກໍມາຮອດບ່ອນຊົມວິວເນາະທຸກຄົນ ຊິໄປກິນ ມີແບບຊົມວິວເລີຍທຸກຄົນ. ອາກາດໂຄດດີທຸກຄົນ ມື້ນີ້ແບບທຳມະຊາດເນາະ ຢູ່ບ້ານນອກຄອກນາແບບນີ້ເນາະ ບໍ່ແມ່ນ ບໍ່ຄືຢູ່ໃນເມືອງແມ່ນເນາະ. ມາກິນເດີ ເຮັດເອງກິນເອງເນາະທຸກຄົນ. ມາເບິ່ງ ອັນນີ້ໜ້າຈະແຊບກວ່າ ແຊບກວ່າຫຼາຍເລີຍ. ນະ ໂອ້ຍ ໂຄດແຊບອະຄັບ. ທຸກຄົນຢູ່ໃນນັ້ນ ເບິ່ງວິວຮອບໆນີ້ ໂຄດດີເນາະ ວິວທຳມະຊາດເນາະທຸກຄົນ ແບບຊົມວິວໄປ ຕາກລົມໄປ ກິນໄປ ໂອ້ ໂຄດອະລ່ອຍ. ໂອເຄ ຜົມຂໍຈົບພຽງເທົ່ານີ້ນະຄັບ ຄລິບວັນນີ້ກໍບໍ່ມີອະໄລເຍີະ ບໍ່ມີຫຍັງຫຼາຍເນາະ ແຄ່ມາຕຳກິນມາມ່າ ຫຼື ຕຳໝີ່ນີ້ແຫຼະເນາະ ເປັນພາສາບ້ານໆເຮົາ ຕຳກິນຢູ່ໃນ ແບບໃນປ່າ ບໍ່ແມ່ນໃນປ່າເນາະ ໃນພູນີ້ແຫຼະ ຊົມວິວທຳມະຊາດນີ້ເນາະ. ຖ້າຄຸນມັກກໍຢ່າລືມກົດໄລ ກົດແຊ ກົດຕິດຕາມໃຫ້ເຮົາແດ່ເດີ. ຖ້າຄຸນແຊຢ່າລືມນະ ໂອເຄ. ຖ້າໃຫ້ເຮົາເຮັດຄລິບອີ່ຫຍັງຕໍ່ໄປຍັງໄງກໍຢ່າລືມຄອມເມັນບອກເຮົາເລີຍ. ບາຍ ເຈີກັນໃໝ່ຄລິບໜ້າ. ສຳລັບວັນນີ້ລາໄປກ່ອນ ເຈີກັນ.